ତି ମୁଇଁ ପାଚଲା ଲେତି। ଧରିକରି କୁତକୁତାତି ବୋଲବା। କାଁ ବୋଇଲ? ବନେ କୁତକୁତଉଛ କାଁ ଆଜି ବୋଲିଛେ। ହେନ୍ତା କାଏଁ? ହେ ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ହେ ମନା ଦୂତୀ, ମନା ଦୂତୀ, ମୁଇଁ ପାଚଲା ଲେତି। ହେ ମନା ଦୂତୀ, ମନା ଦୂତୀ, ମୁଇଁ ଡାଲିମ୍ବ କଷି। ହେ ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ଗୋପାଲୁକା ଡାକସନ୍ ମତେ, ଗୋପାଲୁକା ଡାକସନ୍ ମତେ, ହାୟ ରେ ଲମ୍ପଟି, ହାୟ ରେ ଲମ୍ପଟି। ହେ ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ହେ ମନା ଦୂତୀ, ମନା ଦୂତୀ, ମୁଇଁ ପାଚଲା ଲେତି। ମାମୁଁ ଗୋ, ମନ ଧ୍ୟାନ ଦେଇକି ଶୁଣୁଛ କି ନି ପିଲା? ଧରିକରି କୁତକୁତାତି କେନ୍ତା ହେବା? କେନ୍ତା ହେଲା? ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା। କେନ୍ତା ହେଇଛେ? ଆଗ ହିଙ୍ଗୁଳା ଗ୍ରାମେ ଜନମ, ପିତା ମୋର ବିଶ୍ୱକ୍ସେନ ଗୋ, ପିତା ମୋର ବିଶ୍ୱକ୍ସେନ। ହେ ହିଙ୍ଗୁଳା ଗ୍ରାମେ ଜନମ, ପିତା ମୋର ବିଶ୍ୱକ୍ସେନ ଗୋ, ପିତା ମୋର ବିଶ୍ୱକ୍ସେନ। ମାତା ମୋର ଟେ ଶାରଦା, ମାତା ମୋର ଟେ ଶାରଦା, ପୁରାଣେ ଅଛି ଗୋ, ପୁରାଣେ ଅଛି। ମାମୁଁ ଗୋ, ହେ ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ହେ ମନା ଦୂତୀ, ମନା ଦୂତୀ, ମୁଇଁ ପାଚଲା ଲେତି। ମାମୁଁ ଗୋ, ହଉଛେ କି ନି ପିଲା ମୋର୍ ନାଁ ଗାଁଟା? ହବା, ହବା। ମାମୁଁ ଗୋ, ମୋର୍ ନାଁ ହଉଛେ ଦୂତୀ। ସେ ହିଙ୍ଗୁଳା ଗ୍ରାମରେ ମୋର୍ ଜନ୍ମ ଗୋ ପିଲା। ମୋର୍ ବାପା ନାଁ ହଉଛେ ବିଶ୍ୱକ୍ସେନ। ମୋର୍ ମାତା ନାଁ ହଉଛେ ଶାରଦା। ହେଲେ ଆର୍ ଗୁଟେ କଥା ଯେ ବଡ଼ା ଲାଜ ଲାଗୁଛେ ମାମୁଁ କହବା ଲାଗି। କହିଦେ, କହିଦେ ମା, ଲାଜେ ନାଇଁ। ହେଟା ତ ଲାଜେ ହଉଛେ, ମୋର୍ ଦାଦା ମାନକେ ଦେଖିକିରି ଖିଜାବେ କାଁ ବୋଲଛେ ପିଲା। କିଛି ନାଇଁ କହ, କହିଦେ, ନାଇଁ ଗା। ନାଇଁ କୁହନ୍। ପର୍ଛା ଖୁଲିକିରି କହିଦେ। ନାଇଁ ଖିଜାବ ବୋଲେ କହିଦେମି, ବୋଲେ ନାଇଁ କୁହେ। ହେତି କାଣା ଅଛେ? ନାଇଁ ଖିଜ। ମାମୁଁ ଗୋ, ଆଗ ପତି ମୋର ଅଟେ ଭୈରବ, ତାଠାନେ ମୋର ନାଇଁ ନ ଭାବ ଗୋ, ତାଠାନେ ମୁଇଁ ନାଇଁ ରଖେ ଭାବ। ହେନ୍ତା ହେଲେ ଇ ମୋର୍ ଦାଦା ନାଇଁ ଖାଇବ। ମୁଇଁ ଭାବୁଥିଲି ଏଟା କହେବ ବୋଲି ପିଲା। ହେରସମ୍। ହେନ୍ତା କାଏ? ଏତ୍କି ବେଲେ ଯଦି ହେରସମ୍ କରିଦେବେ ବୋଲେ ବାଉରା ହେଇଯିବେ, ଗଲା ଆଇଲା ବେଲକେ ଦେବି ବୋଇଲେ ପିଲା ସୋର କରୁଥିବେ ସବୁଦିନେ। ହେନ୍ତା କାଏ ମାମୁଁ ଗୋ? ଆଗ ପତି ମୋର ଅଟେ ଭୈରବ, ତାଠାନେ ମୋର ନାଇଁ ନ ଭାବ ଗୋ, ତାଠାନେ ମୁଇଁ ନାଇଁ ରଖେ ଭାବ। ମାମୁଁ ଗୋ, ହେଲେ ପିଲା ମୋର୍ ଦୁଇଟା ପତି ଗୋ ମାମୁଁ, ଜାନିଛ କି ନାଇଁ ଯେ? ବା, ତୋର ଦୁଇଟା ଘଇତା। ହେ ଗୋ। ଦୁଇଟା ମନୁଷ ବାଲାର। ମା ଧନ୍ୟ ତ। ଆଗ ମାମୁଁ, ମୋର୍ ଗୁଟେ ପତି ହଉଛେ ଭୈରବ, ଆର୍ ଗୁଟେ ପତି ହଉଛେ ଶିରପତି। ଶିରପତି? ହେ ଗୋ। ବ୍ଲେଡ ପତି କା? ମାଗୋ, ଇଟା କାଁ ବୋଲୁଥିଲି ଗୋ, ଇ ଗେରୁଆ ବସ୍ତ୍ର ଦେଖି ଦେଖି ତ ମ୍ୟାଚିଂ ହେଇଯାଉଛି ନା, ହେଟା ଦେଖ ତ। ମ୍ୟାଚିଂ କରିଛୁ? ହେ, ମ୍ୟାଚିଂ ହେଇଛେ, ହେତି ଲାଗି ଇଟା କାଁ ବୋଲୁଥିଲି ଗୋ ପିଲା। ଆଡଜଷ୍ଟ କରତା। ହେବା କାଁ ବୋଲି ଇଟା ହଉଛେ ଗୋ? ଯା, ମାମୁଁ। କହ। ଘରବାଲା ଯଦି ପଳେଇ ଗଲା ବାହାରକେ, ହେଲେ ଇ ବାହାରଟା ମୁଇଁ ସବୁବେଲେ ହ୍ୟାଲୋ, କେନ୍ତା ଭଲ୍ ଅଛ କାଏ? ଆଇ ତ ଟିକେ କଲେ କଲେ କି ବସ୍ ଷ୍ଟାଣ୍ଡ ପଟେ କିନ୍ଦ୍ରି କିରି ବୋଲସି ଗୋ ପିଲା। ସିଓର ନମ୍ବର ଦେବି, କଲ୍ କରବ, ଚାଟିଂ କରିଥବ ମୋର୍ ଠାନେ। ମା କେଡ଼େ, ଏଡ଼େ ମୋବାଇଲ ଧରସ ନା? ଆଗ ପତି ମୋର ଅଟେ ଭୈରବ, ତାଠାନେ ମୋର ନାଇଁ ଲୋ ଭାବ, ତାଠାନେ ମୁଇଁ ନାଇଁ ରଖେ ଭାବ। ଆର୍ କୃଷ୍ଣ ବ୍ରହ୍ମରୁ ଯେ ପୁତ୍ର ଦୁଇଟି। ବ୍ରହ୍ମରୁ ଯେ ପୁତ୍ର ଦୁଇଟି। ମାମୁ, ଇଟା ସେ ମୋଟା। ଇଟା ଗୋ। ଆରେ, ଇଟା ସାମାନକେ ଦେଖୁଛୁ? ଇଟା ସେ ମୋର୍ ବେଟା। ହେଟା ବି କେନ୍ତା ନାଇଁ ବୁଝି ପାରୁଛ? ବୁଆ ଚକୋଲେଟ ଖାଇମି ବଲିଆ, ଟୁଣକେ ଦେଖୁଛ ରେ ମାଗୋ। ଇ କୁଷ୍ଠ ଡାକଲେ। ମର୍ ଗେଲୁ। ହେତି ଲାଗି ଜିଭ୍ ଲମ୍ବେଇକି ରଖିଛ ରେ ବୁଆ। ନାଇଁ ଗୋ, ହେନ୍ତାଟା ବମନ ଖାଉ ଖାଉ ବୋଲଛେ। ମାମୁ ଗୋ, ଆମରଟା ଢିଲା ମେଲା ପିଲା। ହଁ, ଠିକ କହୁଛୁ। ମାମୁ ଗୋ, ଆରେ କୃଷ୍ଣ ବ୍ରହ୍ମରୁ ଯେ ପୁତ୍ର ଦୁଇଟି, ଆରେ କୃଷ୍ଣ ବ୍ରହ୍ମରୁ ଯେ ପୁତ୍ର ଦୁଇଟି ଗୋ, ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ, ହେ ମନା ଦୂତୀ, ମନା ଦୂତୀ, ମୁଇଁ ପାଚଲାଲତୀ। ମାମୁ ଗୋ, ଆର୍ ଗୁଟେ କଥା କହ ପିଲା। ଆହା। ମତେ 80 ବର୍ଷ ହେଲାନ ଗୋ ମାମୁ। 80? ହେଲେ ବି କିଏ କହିଦେବା କା ମତେ 80 ବର୍ଷ ହେଲାନ ବୋଲି ଦେଖ ଦେବା। 80 ଯିଏ ଦେଖଲା ପୁରା ଖୁସି। ସତେ? ମା ଖୁସି ହେଇଯିବେ। ମା ଇ ବୁଢ଼ା ବୁଢ଼ୀଟା ଫେର୍ କାଣା ଅଛି ଯେ ଖୁସି ହେବେ? ମୋର୍ ଜିନିଷ୍ ଏ ଦେଖୁଛ କି ନାଇଁ ପିଲା ଇଆଡ଼େ? ପଡୁଛେ ଉଚକେଇ ଉଚକେଇ, ଗୁଟକେ ଗୋ। ଯେ କିଏ ହେଟା? ଇଟା ଆମର ସେମାନେ କାଁ ବୋଲୁଥିଲି କା? ଆଗୋ। ଦେଢ଼ସୁର ବୋଲବୁ ଗୋ। ମା ଦେଢ଼ସୁର ବୋଲମି? ଏ ବା, ବୁଢ଼େଟେ ହେଇଚନ୍ ମୋର୍ ଦେଢ଼ସୁର ବୋଲା, ମୁଇଁ ନାଇଁ ଛିବାର କଥା, ପାସ୍କେ ଯାଉଛେ ନାଇଁ କାଁ? ଛିବୁ ନାଇଁ। ମାମୁ ଗୋ। ଦୁରୁ ମାଇନ କର। ହେନ୍ତା କାଁ? ଆଗୋ 80 ବର୍ଷ ଗଲା ଗୋ ପୁରୀ, ମଠନେ କେ ହେବେ କାଏଁ ସରି ଗୋ, ଇ ଗାଁର ମାଝେ ହେବେ କାଏଁ ସରି। ହେ 80 ବର୍ଷ ଗଲା ଗୋ ପୁରୀ, ମଠନେ କେ ହେବେ କାଏଁ ସରି ଗୋ, ଗୋପର ମାଝେ ହେବେ କାଏଁ ସରି। କାଁ ହେଲା ପିଲା? ସତ୍ କହୁଛୁ ଯେ କାଁ କରବୁ? 80 ବର୍ଷ ହେଲାନ, ହେଲେ ବି ବୁଢ଼ୀର ହାଡ଼େ ରସ୍ ଅଛେ, ଦେଖୁଛ। ହାଡ଼େ ରସ୍ ଥିଲେ କାଁ କରବୁ? ତୋର୍ ନାଁ ହେଇଛେ ଦୂତୀ, ହଁ। ଆର୍ ତୁଇ ଦେଇଛୁ ମୁତି। ନହେଲା କଥାବାର୍ତ୍ତା କହି ଯାଇଛନ୍ ତ। ଛି। ମତେ ହେନ୍ତା ବୋଇଲେ ଯେ। ମା, ହମାନେ ତ ଶୁଇଥିଲେ ଯେ ଦେଖୁଥିଲେ ମୋର୍ ପାସେ। ବା, ତମର ଦୂତୀ ଦେଇଛେ ମୁତି କ୍ୱାର୍ଟରରେ ବୋଇଲେ। ହେନ୍ତା ବୋଲୁଥିଲେ। ମା, ହମାନେ ଥିଲେ କାଁ ପଚର ତ? ହମାନେ ସବୁବେଲେ ମତେ ଛାଡ଼ି ଛାଡ଼ି ପଲଉଛନ୍ ଆର୍ ହମାନେ ମିଛ୍ କଥା କହି ଦଉଛନ୍ ଗୋ ପିଲା। ହଁ ଗୋ, ଦେଖିଛ? ସତେ ମିଛ କଥା କହୁଛ? ମିଛ କହୁଛ କି ନାଇଁ କହ? ମାମୁ ଗୋ, ହେନ୍ତା କଥା ନାଇଁ କହବ। ଇ ମୋର୍ ବୁଢ଼ା ସଙ୍ଗେ ଗୁଲି ଦେଲେ କି ଖିଜାବେ ମତେ ଗୋ ପିଲା, ବୁଢ଼ା ବୁଢ଼ୀ ନୁ କେତେବେଲେ ସୁସୁ ହେଇଯାଉଛି। କହୁଥିଲି ନାଇଁ, କହୁଥିଲି। ମାମୁ ଗୋ, 80 ବର୍ଷ ଗଲା ଗୋ ପୁରୀ, ମଠନେ କେ ହେବେ କାଏଁ ସରି ଗୋ, ଗୋପର ମାଝେ ହେବେ କାଏଁ ସରି। ଆର୍ ବିପିନ ବୋଇଲେ ଧକରେ ଯିବେ ନା ଗୁପିନ। ଆର୍ ବିପିନ ବୋଇଲେ ଧକରେ ଯିବେ ନା ଗୁପି ଗୋ, ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ମନା ଦୂତୀ, ମନା ଦୂତୀ, ମୁଇଁ ପାଚଲାଲତୀ। ମାମୁ ଗୋ। ପଲେଇ ଯିବା କେତେବେଲେ? ମା କେନ୍ ଆଡ଼େ ପିଲା ପଲାବା? ଛେଲେ ନା ଗୋଟା ହଉଛେ ବେରିଂ ଟେରିଂ ପିଲା। ବଡ଼ା ଭତ୍ତା ଦେଲେ ନା କାଁ ବୋଲୁଛେ? ଯା ଟିକେ କରିଦେ। ଭଲ ଅଛ? ପୁରା ଭଲ ଅଛ। ହେଟା ଆମର ସେମାନେ ଗୋ। ସେମାନେ ବୋଲେ କିଏ ଜାଣିଛ? ସେ ମୋର୍ ଦିଅର୍ ଗୁରେ ହେଟା। ଦିଅର୍ ହେଟା? ହଏ। ଦେଖୁଛ କି ନାଇଁ, ବହୁ ଯାହିଁ ଗଲେ ଦିଅର୍ ପଛେ ପଛେ ଯାଉ। ତୁମର ଦାଦାକେ କହେବ ନାଇଁ ଗୋ, ମୋର୍ ସୁରୁ ଦିଅର୍। ହେଟା ନାଇଁ କହେବ, ତୁମର ବଡ଼ ଦାଦା ମତେ ଗାଲି ଦେବେ। ଏ ମା, କାଲକି ସଲୁନ କେରେ କେନ୍ ଚୁନ୍ଦେଇ ଦେମି ବୋଲା, ହେତେ ରକଟେ ଲମ୍ବିଛେ। ଦେଖୁଛ କେରେ ଗପଲା କଲିଆ ଝାଁ ଝାଁ ହେଇକରି ମିଶେ ନିଶ କେନ୍ତା ଗଜରି ଉଠିଛେ ଯେ। ମାମୁ ଗୋ, ସେ ଆଜ୍ଞା ଜଣେ ଆସିକରି ଦୁତି ରୁରେ ମୂଲ ମୁଗୁରେ 10 ଟଙ୍କା ଦେଇଛନ୍। ମା ସୁରେଶ୍ୱରୀ ମହେଶ୍ୱରୀ ଦେବ ଘଣ୍ଟ ଘୁଟି ଦେଇଛନ୍ ବୋଲେ ଦେଖବା। ତାକର ସବୁ ପରିବାର ସୁଖ ଶାନ୍ତିରେ ଥାନ୍ ବୋଲେ ଦେଖବା। ତାକର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲେ ଦେଖବା। ମାମୁ ଗୋ, ହେଲା କି ନାଇଁ ଗପଲା ମନା ଗା? ହେଲା ଗୋ। ହେଲା ବୋଲେ ବଡ଼ ପିଲା ଖାଏମା। ହେଲା ବୋଲେ ବଡ଼ କିଏ? ଏ ଗୋ, ତୁମରଟା ବସିଥିଲା କାଏଁ ଯେ ହେଲା କାଁ ବୋଲୁଛେ? ଯେ ମୋରଟା କାଁ ହେଲା ବୋଲଛା? ନାଇଁ ହେବା।